ဒီလေအကွက်ကဇာတိဆိုတဲ့ပရိသေနေကအခုနေပြီလား
ပြောတော့ဒီဘူးဒီဘဝသေပြီးတော့မှာဒီဘဝလုတ်တယ်ကံတွေကဆက်ပြီးလိုက်တော့မှာအနာဂတ်ကာလမှာဇာတိပရိသေပြန်ပြီးတော့မနေရမှာလားနေရမှာလားခန္ဓာ၅ပါးပြန်မရပါလားရမှာလားအဲ့ဒီခန္ဓာ၅ပါးကအခုပြစ္ဆုတ်ဘဝမှာရတော့လားအတိတ်တုန်းကရခဲ့တာလားအနာဂတ်မှာရမှာလားအနာဂတ်ကိုကိုရှင်းအောင်လို့ဆရာတော်ဘုရားကြီးကရှေ့ကဝိသေသနာပုံလေးထည့်လိုက်တယ် နောက်ဖြစ်လက်တံအနာဂတ်ကာလယောဘကာလမာနာဘုရားဆိုဒီမှာလောလီပြီးတော့အတိတ်ကာလယခုဖြစ်စေပြစ္ဆုတ်ကံကာလနောက်ဖြစ်လက်တံအနာဂတ်ကာလပရိသေမနတ်တုံးကမုံဝင်ငါစားခဲ့တဲ့ခန္ဓာသည်အခုရှိသေးလားရှိပါဘူးစားလို့မပြီးခဲ့ဘူးလာပြီးခဲ့ပြီလား ဒါဆိုရင်ပရိသတ်ကြီးမနက်တုန်းကမုံဝင်ငါစားနေတဲ့ကာလသည်ဘာကာလလဲလွန်လေပြီးတော့အတိတ်ကာလဘာကာလလဲလွန်လေပြီးတော့အတိတ်ကာလဩပရိသတ်ကြီးညကြလို့ရှိရင်ဖြင့်၃၅ချိန်မြောက်တရားစကံပွဲကြီးရဲ့အောင်ပွဲရေးစက်ချတရားတော်ကြီးကိုအတူတကွာနာကြားကြရတော့မင်းဟောညတရားပွဲကအခုရောက်ပြီ မရောက်သေးတော့ပြစ္ဆုတ်ပန်လားအတိတ်လားမရောက်သေးတာပြစ္ဆုတ်ပန်လည်းမဟုတ်ဘူးအတိတ်လည်းမဟုတ်ဘူးပါလေအနာဂတ်ကာလအဲ့ဒီကာလကနောင်ဖြစ်လက်တန်အနာဂတ်ကာလဘာကာလနောင်ဖြစ်လက်တန်ဒီအခုလောလောဆယ်ဘုန်းကြီးကတရားဟောနေတယ်ယောဂီတို့ကတရားနာနေတယ် အခုပြစ္ဆုတ်ပန်တည့်တည့်မှာဘုန်းကြီးကတရားဟောနေတဲ့ခန္ဓာနဲ့အသက်ရှင်နေတယ်ဟုတ်ရဲ့လားဒါဆိုရင်အခုတရားနာနေတဲ့ခန္ဓာသည်ပရိသေကာလနဲ့ပြောရင်ဘယ်ကာလယခုဖြစ်စေပြစ္ဆုတ်ပန်ကာလဘာကာလလဲယခုဖြစ်စေပြစ္ဆုတ်ပန်ကာလဆိုလိုက်ပါအတိတ်ကိုလည်းမပြန်နေအတိတ်ကိုလည်းမပြန်နေအနာဂတ်ကိုလည်းမကြံနေ ဖြစ်စေယုံနံပြစ္ဆုတ်ပံအမှန်တည့်အောင်ရှုအတိတ်ကိုလည်းမပြန်နေအနာဂတ်ကိုလည်းမကြံနေဖြစ်စေယုံနံပြစ္ဆုတ်ပံ အမှန်တည့်အောင်ရှုအတိတ်ဆိုတာပြီးခဲ့ပါပြီပြီးခဲ့တဲ့အတိတ်အတွက်ပြန်တွေးပြီးတော့ပူဆွေးတော့ကရောက်နေတော့လေစိတ်ဆင်းရဲကိုယ်ဆင်းရဲရုံပဲရှိမှာပေါ့ပြီးခဲ့တာကပြီးသွားပြီပြိတ္တိပြန်တွေးပြန်ဆွေးနေတော့ဘာအကျိုးများလဲဘာမှအကျိုးမများဘူးဒါကြောင့်မလို့အတိတ်ကိုလည်းမပြန်နေတဲ့မြတ်စွာဘုရားကအနာဂတ်ကိုလည်းမကြံနဲ့အနာဂတ်ဆိုတာရောက်ပြီလား ရောက်လာသေးတဲ့အနာဂတ်အတွက်ကြိုတွေးပြီးတော့စိုးရိမ်ပူပန်နေတော့လေပရိသတ်ကြီးဘာများအကြောင်းထူးမလဲထူးပါဘူးတဲ့ဒါကြောင့်မလို့ပရိသတ်ကြီးအတိတ်ကိုလည်းမပြန်နဲ့အနာဂတ်ကိုလည်းမကြံနဲ့ဖြစ်စေယုံနံပြစ္ဆုတ်ပံအမှန်တည့်အောင်ရှုအခုပြစ္ဆုတ်ပံခန္ဓာအခုပြစ္ဆုတ်ပံယုံနံခန္ဓာကိုပဲအမှန်တည့်အောင်ပရိသတ်ကြီးမရှုရမှာလားရှုရမှာလားဘုရားအားထုတ်ရင် အတိတ်ခန္ဓာရဲ့ပြစ္ဆုတ်ပံခန္ဓာရဲ့အနာဂတ်ခန္ဓာရဲ့ခန္ဓာဗနမျိုးဆိုတော့ကမောင်ငါစားပြီးတဲ့အခါအဆောင်မှာခဏနားခဲ့တဲ့ခန္ဓာဆိုတော့ကယောဂီရဲ့အဆောင်မှာရင်သွေးတောက်ခဲ့တဲ့တုံးလုံးလဲပြီးတော့အညောင်းဆန့်ခဲ့တဲ့ခန္ဓာအဲ့ဒီခန္ဓာအခုရှိသေးလားရှိပါဘူးအခုအချိန်နဲ့ရှင်လိုက်ရင်ဆိုတော့ကအဆောင်မှာနားခဲ့တဲ့ခန္ဓာဒီတခြားခန္ဓာလားအတိတ်ခန္ဓာလား အခုဒီကနေပြီးတော့ခွန်ွယ်ရှစ်ွယ်ပြီးလို့ရှင်ရေမိုးချိုးမယ်အချိန်ရောက်မယ်အဲ့ဒီရေမိုးချိုးတဲ့ခန္ဓာရေမိုးချိုးတဲ့အချိန်ကအခုရောက်ပြီလားရောက်ပြီပါဘူးဒါဆိုရင်အဲ့ဒီခန္ဓာကတခြားခန္ဓာလားအနာဂတ်ခန္ဓာလားဘုန်းကြီးတို့သူတော်ကောင်းတို့တရားရှုတဲ့အခါအတိတ်ခန္ဓာကိုလည်းရှုလို့ရလားမရှုရဘူးအနာဂတ်ခန္ဓာကိုကြိုရှုရမှာလားမဟုတ်ဘူးအခုပြစ္ဆုတ်ပံဆက်ဆက်ကလေး အခုဘုန်းကြီးအတန်နဲ့ယောဂီတို့နားနဲ့တိုက်နေတဲ့ကြားခန္ဓာကြားခန္ဓာလေးတွေတခန္ဓာပြီးတခန္ဓာပေါ်လိုက်ပြောင်းလိုက်ပေါ်လိုက်ပြောင်းလိုက်မဖြစ်နေဘူးလားဖြစ်နေပါဘူးအေးအဲ့ဒါတခြားခန္ဓာလားပြစ္ဆုတ်ပံခန္ဓာလားဇေယံလျှောက်တယ်
ပရိသတ်ကြီးဈဉံလျှောက်တဲ့အခါခြေပေါ်နဲ့ကျမ်းမြင်တဲ့ထိတယ်ထိတဲ့အခါမှာထိတာလေးကိုသိတယ်စိတ်ကလေးမပေါ်ဘူးလားပေါ်ပါတယ်ထိတာလေးကယုတ်တရားထိမှန်းထိတာလေးကနန္တရားဟောပရိသတ်ကြီးခြေတလမ်းမှာပဲသုံးပိုင်းလောက်ပိုင်းကြည့်လိုက်ဘယ်ဘက်ခဏောင်းလေးအာယုံပြုလိုက်တယ်ကြွကျင်တဲ့စိတ်ကလေးပေါ်လာတယ်ကြွလိုက်တယ်ကြွကျင်တဲ့စိတ်ကလေးကနန္တရားကြွလိုက်တာကယုတ်တရားဟုတ်ပြီနော
ပြတ် သွားပြီးတော့ လှမ်းကျင်နေ လှမ်းကျင်နေ ဆိုတဲ့ စိတ်ကလေး မပေါ်ဘူးလား လှမ်းကျင်နေ စိတ် နန်တရားလေးက ခိုင်းလိုက်တော့ ရုပ်တရားကြီးက မလှမ်းလိုက်ဘူးလား အဲ့တော့ လှမ်းကျင်နေ စိတ်ကလေးက နန်တရား လှမ်းလိုက်တာက ရုပ်တရား ဟုတ်ပြီ လှမ်းလို့ပြီးရင် ပရိသတ်ကြီး လှမ်းကျင်နေ စိတ် ရှိသေးလား လှမ်းကျင်နေ စိတ်ကလေး ပြတ်ပြီးတော့ အောက်ကို ချကျင်နေ ချကျင်နေ ဆိုတဲ့ စိတ်ကလေး မဖြစ်ဘူးလား ဖြစ်ပါလား ချကျင်နေ စိတ်က နန်တရား ချလိုက်တာက ရုပ်တရား ယောဂီတွေအများနဲ့ဇမယုံတက်တဲ့ဇမယုံဘဝဆင်းတဲ့အချိန်စွန်းစားကြောင်းတက်တဲ့အချိန်စွန်းစားကြောင်းကဆင်းတဲ့အချိန်အဲ့ဒီလိုသုံးချက်တွေငါးချက်တွေ၆ချက်တွေမှတ်လို့မရဘူးနော်ဈေးညံလျှောက်တဲ့အချိန်သီးသန့်အချိန်မှာကိုယ့်ဘာသာကိုဓမ္မယုံဘဝမှာဓမ္မယုံဘေးမှာဓမ္မယုံနောက်လေးမှာဈေးညံလမ်းမှာဆယ်လမ်းစာဆန်ငါးလမ်းစာလောက်ရှိရင်ဈေးညံလျှောက်လို့မရဘူးလားမရပါဘူးခဏလေးအာယုံပြူက
akama, Bowman Tarabu, Landa, Chet, Bowman Lane, Chi Lanta, Bovido, Jebi Yamala, Sabia, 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 Bowman Lansha Nija, Boku Lansha Nija, a dime, Chi Lan, Jet Lan Lushin, Digabaga, Bevetra, Chara, Shudom, she did it, Yavetra, Panama, Automatic Juavida, Pinid, Arazoe, a shine, a thine, the Tate Jala. ဒါကြောင့်မလို့အဲ့လိုမျိုးသုံးချက်တို့၅ချက်တို့၆ချက်တို့မှတ်တော့မယ်အမှတ်စိစိနဲ့ဈေးညံရှောက်မယ်ယောဂီကခြေလန်းကိုပုံမှန်ထက်ကျဲရမလားနည်းနည်းလေးစိတ်လိုက်အောင်စိတ်လိုက်နှာခေါင်းနာသီအာယုံပြုရမလားခြေဘွားအာယုံပြုရမလားခြေဘွားအာယုံပြုကြွားရလေးတီလန်းနာလေးတီခြားလိုက်တာလေးတီသူ့ကိုတီးပြီးတော့မှညာဘက်ခြေဘွားအာယုံပြုကြွားရလေးတီလန်းနာလေးတီခြားတာလေးတီ ပရိသတ်ကြီးကြွားခြင်းနဲ့စိတ်ကတခြားလားနန္တရားလားနန္တရားအဲ့ဒီနန်းနဲ့ယုတ်ကိုအခြေဖြန့်ရင်ခန္ဓာဘယ်နှပါးနှပါးငါးပါးအဲ့ဒီကြွားခြင်းနဲ့နန်းယုတ်ကြွားခြင်းနဲ့ခန္ဓာသည်လှမ်းစေအချိန်ရောက်တော်ရှိသေးလားရှိပါဘူးပရိသတ်ကြီးလှမ်းစေအချိန်နဲ့ရှင်ကြည့်ရအောင်လှမ်းစေအချိန်မှာစောစောကကြွားခြင်းနဲ့ယုတ်ကြွားခဲ့တယ်ဟုတ်လားကြွားခြင်းနဲ့နန်းကြွားခဲ့တယ်ယုတ်ဒီကပြစ်စုံပ
င်းတဲ့နန်ကြွတဲ့ယုတ်ကတခြားလားအတိတ်လားလမ်းစဲကနေဘုန်းကြီးပြောနေတာနော်ဒါဆိုရင်ဟိုရှေ့မှာခြားကျင်တဲ့နန်နဲ့ခြားတဲ့ယုတ်ကဘာကာလဖြစ်မလဲအနာဂတ်ကာလဖြစ်မယ်လမ်းစဲအချိန်မှာလမ်းကျင်တဲ့စိတ်နန်တရားနဲ့လမ်းလိုက်တဲ့ယုတ်တရားဟာအဲ့ဒါတခြားခန္ဓာလားပစ္စုပ္ပန်ခန္ဓာဆိုတော့ကကြွခဲ့တဲ့ယုတ်နန်ကအတိတ်ခန္ဓာဖြစ်သွားတယ်မရောက်သေးဘူးမချရသေးဘူးချတော့မဲ့ယုံနံကအနာဂတ်ကာလအနာဂတ်ကာလဖြစ်သွားတယ်အနာဂတ်ခန္ဓာဖြစ်သွားတယ်ပြောရသဘောပေါက်ရလားဒါကြောင့်မလို့ပြိတ္တိအတိတ်ခန္ဓာပစ္စုပ္ပန်ခန္ဓာအနာဂတ်ခန္ဓာခန္ဓာ၃မျိုးရှိတဲ့နေရာမှာဘုန်းကြီးတို့သူတော်ကောင်းတို့တွေရှုရမှာပြိတ္တိဘယ်ခန္ဓာကိုရှုရမှာပစ္စုပ္ပန်ခန္ဓာကိုရှုရမှာဘယ်ခန္ဓာကိုရှုရမှာပရိသတ်ကြီးတရားမလို့ဘုန်းကြီးတို့ပြောတာအတိတ်ကိုလည်းမပြန်နဲ့အနာဂတ်ကိုလည်းမကြံနဲ့ဖြစ်စေယုံနာပစ္စုပ္ပန်အမတ်တဲ့အောင်ရှုပြန်ဆိုအတိတ်ကိုလည်းမပြန်နဲ့အနာဂတ်ကိုလည်းမကြံနဲ့ဖြစ်စေယုံနာပစ္စုပ္ပန်အမတ်တဲ့အောင်ရှုအဲ့ဒီတရားကပြိသက်ကြီးဘုသူ့ကိုခေါ်ခဲ့တာလဲဆိုရင်တဏတိအမတ်ကြီးကိုမြတ်စွာဘုရားခေါ်ခဲ့တာသူ့ကိုခေါ်ခဲ့တယ်ပြိသက်ကြီးမနဲ့တုံးကငူထူးပြီးတော့လူမန်းမသိသူမန်းမသိဇက်ကြီးချိုးပြီးတော့ညနေချမ်းပါဇက်သေးကအရက်နဲ့တော့မပြောင်းသေးဘူးပြိသက်ကြီးယဟနာဖြစ်တဲ့ပုံကိုတယောက်ရှိခဲ့တယ်ဆိုရင်တာမန်လူတွေယုံနိုင်မှာမလားယုံနိုင်တယ်လို့ပဲမြတ်စွာဘုရားလက်ထက်ကလည်းမယုံခဲ့ကြဘူးပြိဿ
Tanati sore sedu ji amat ji te yau shi. No? Dini lo do re ga nasa nga ya ngay nouni lo ni ma be. Nati sa. Sedu ji ya du go. Amat ya du go. Ya du ba naku. Lata ye ka ba naku sa. Naku sa. Aro pre te yi tu ga sedu ji ya du le ya ta re. No? Amat ya du le ya ta re. Tanati le. Mudama. Abyodama. Then you are dying on the Yama, the Honda Gani Tatua, down Jan. Ero, Shimbe Yanga, do Taichin, Kaichin, Aungu. At that song, you know, Taiwan, Nayang, Taichin, Aung, Yang Bida. Hey, Danadi, a magic Sidu Ji, Kaya. May Sidi Boba Yamadigo, may Usang Bido. Dying on the Yama, the Honda Gani Tatua, down Jan, it is, may Tawabido, Nayang Tai, Chimo. Eddie Sibuan, Nayang Bido, may Piana Gedu, Shayen. Type on me drop Yanaga, Mingo, Masucha, man. Pasucha, my room here. Men sees a corner year, Mingo, Kanza, when be me. Men sees a corner year. Men sees a corner year, Kanza, when be me. Men now what I sort of hate the eternity, a medi, than a di, said Duji. Now, Basidi, Boba, Yemadi, call me drop my Yuyo, Chosho, and Neza, who told me to break the year, like when Mawen Mula. Ha, he got me, look. โดดีได้ม้วนนายเมนนี่ก็ง้าโหกระดิไปหาดิง้าโหเมนซีเซ็งคนเนี่ยคันษาม้วนไปมาหลุดเปล่าดิเอ้ง้าเมนซีเซ็งคนเนี่ยคันษาอย่าหลุดอ่ะเนาะเมนุบาเปาะป้องมะเลยคนเนี่ยคนนี้ง้ารู้ดิอกုံอาวารีบ่กว่าตอกกวยซาบวยเปาะกวยป้าบวยง้าลุบไปมั้ยฉะปริตัยเออตันนะดีก็เหมี่ยวไปแล้วสิทธิ์เยมะโกบารีเลยยั่วๆชนๆไต่ไล่ดอโดดๆยั่วจะบาสุปริตัยตะบงนี้โหสิบวยนาย สิบวันไหนโหลได้ยินแย่ยောက်เดอาคาจ่อบะเหยงก็เลยเวตุกะริอะใดปริตัยยิตันนะติอัมมัจจีโกเมนซีเซ็งบะเนยะคันษาวนเปโหนโกเรกะตุกะอมูตมะอตอตมะอเปยอตมะตะคาเรตุสิทธิเยมะโพปารีเนปริตัยยิตะคาเรตอกบวยซาบวยจีฉิ่งๆเด็ดๆคนเนยะคนลีมะจิ้นบะฮูล่ะคนเนยะเมนซีเซ็งคันษาเมนเวซารีเว တခါလေမင်းပွဲသဘင်မှာဘယင်ကြီးထိုင်တဲ့စတိတ်ခုံပေါ်မှာသွားပြီးတော့ထိုင်ရှေ့မှာလည်းပဲတေတကောင်းနေအရက်ပလင်းနေကိုကြက်ကြော်နေကိုအကုန်ဆုံးနေမှာပေါ့မျက်စိနဲ့မြင်ကြည့်တာကိုပါသာကိုပရိသတ်ဟိုးရှိကပွဲကြီးစင်းလေးပဲသူကအပြောသမားဆိုတော့ကကြီးသေးဒီအမျိုးမျိုးကလည်းလာပြီးတော့ကပြဖြောပြီးခொနှစ်ရက်ဘယင်ဖြစ်နေတဲ့တန်တတိနဲ့အပေါင်းပါးတွေကတောက်ခါစားကမူးကယူကနဲ့ပရိသတ်ကြီးလက်ခုပ
ကြည့်တယ်လေးတယောက်ရှိတယ်အဲ့တော့အခုသူဘင်းစီစိန်ခံစားခွင့်ရတဲ့အခါကျတော့အဲ့ဒီကကြည့်တယ်လေးကလည်းလာပြီးတော့ပြိတ္တရေဟောတဏတိနဲ့စစ်တီရဲမတ်တွေကိုဖြောပြမှုပြိတ္တရေမလို့ရဘူးလားဟုတ်ပါဘူးအဲ့လိုလုပ်လာကြခொနည့်ရရှိပြီမနည့်ရရှိပြီခொနည့်ရပြည့်တယ်မနတ်ကြတော့ဘနည့်ပြန်ဆိုရင်ငါရိုးရိုးအမတ်စစ်သူကြီးပြန်ဖြစ်တော့မှာဒီနေ့နောက်ဆုံးနေ့နောက်ဆုံးနေ့မိဂုံရန်ကို
ตัวสีบีรอไตงานเลเลละอลุบ่ลุบล่ะงาเลเวเมนซีเซ็งคันซายาโดไตงานเลเลละลุจีอุ้มเลยสุบีรอตะคาเรเมงคลาเซนอสีบีรอนอกบาเยเมบูบารีเนမျိုးเรบูปริตัยไตงานเลเลละไอ้โดไตงานเลเลเซนอเมงคลาสีบีรอไตงานเลเลละลูกคนเนี่ยคนลีปอกทารอตะคาเรแซ่ปิ้วบีรอคาเรปုံเป็ดปั้นเป็ดဖြစ် ပရိသတ်ရဲ့အဲ့ဒီအချိန်မှာပဲမြတ်စွာဘုရားရှင်ကိုယ်တော်မြတ်နဲ့နောက်ပါယဟန်တန်ဃာရီမြို့ရဲကိုဆုံးခံကြွအလာစင်ပေါ်မှာတခါတည်းပုံပြပန်းပြနဲ့ဇက်ကြီးကျိုးနေတဲ့တန်တတိရီဝေဝေမျက်လုံးတွေကြားကအတင်ပြုပြကြည့်လိုက်တော့ဟိုးရှေ့မှာမြတ်စွာဘုရားနဲ့တန်ဃာတော်အရှင်မြတ်တွေဆုံးခံကြွလာတာမတွေ့ဘူးလားတွေ့ပါတယ်သူကစင်ပေါ်ကဆိုတော့ ပရိသတ်ကြီးနောက်စင်ပေါ်ကနေပြီးတော့မှတခါတည်းမင်းတို့တန်သာရီနဲ့လူကလည်းကိုယ်ကိုယ်မတင်နိုင်နဲ့အနေအထားဆိုတော့မြတ်စွာဘုရားကိုလှမ်းကြည့်ပြီးတော့အရှင်ဘုရားကိုတပည့်တော်လေးစားပါတယ်ဖေယတပည့်တော်ကာရဝပြုပါတယ်ဖေယတပည့်တော်ရှစ်ခိုးပါတယ်ဖေယနှုတ်ကလည်းမပြောနိုင်တော့လေပဲပရိသတ်ကြီးလက်အုပ်တော်မချီနိုင်တော့လေပဲမြတ်စွာဘုရားကိုကြီးဝေဝေနဲ့ကြည့်ပြီးတော့မှတခါတည်းသူကဘုရားကိုလှမ်းကြ
ြုပါတယ်ဘုရားဆိုတဲ့သဘောနဲ့စင်ပေါ်ကနေပြိဿကြီးခေါအမှုသမားကြီး
ရွေးပြနေတဲ့တဏ္ဍတိမြတ်စွာဘုရားကိုရှစ်ခိုးတဲ့အနေနဲ့ဥက္ကံကလေးမညွတ်ပြဘူးလားညွတ်ပြပါဘူးအဲ့လိုညွတ်ပြတဲ့အခါကျတော့မြတ်စွာဘုရားကနောက်ပါရှင်အာနန္ဒာကိုပြောတယ်ဟဲ့အာနန္ဒာဖေယဥမာစေမောမှာမူယူနေတဲ့ဇတိယူနေတဲ့တဏ္ဍတိစစ်တို့ကြီးအမတ်ကြီးတွေ့လားမမတွေ့ပါလေဖေယအေးအဲ့ဒီတဏ္ဍတိဟာအခုကမူနေတာ ညညညနေကြအချင်းအခါကြရင်အဲ့ဒီတဏ္ဍတိအမတ်ကြီးဟာယဟန္တာဖြစ်မှာမြတ်စွာဘုရားမမိန်ဘူးလားမမိန်ပါဘူးအဲ့လိုပြောတဲ့စကားကိုဘေးနာမှာရှိတဲ့လမ်းမီကပြိဿရေမြို့သူမြို့သားတွေမှကြားဘူးလားကြားပါဘူးအခုမှမဟုတ်ဘူးနော်မြတ်စွာဘုရားရှင်ကိုယ်တော်မြတ်သက်တော်ထင်ရှားရှိစဉ်အခါတွေကလည်းပဲဖယောင်းမြတ်စွာသာသနာကိုမကြည်ညိုတဲ့သူဆိုတာမရှိဘူးလားရှိလားရှိပါတယ်ရှိတယ်ပြိဿရေနော် ဥပ္ပညာဝင်သားတို့တာမန်ကုထုဇဉ်ယဟန်လောက်ကတော့မဆိုထားနေအတုမရှိအတုမရှိတဲ့မြတ်စွာဘုရားတော်မှကြည်ညိုတဲ့သူရှိတယ်လို့မကြည်ညိုတဲ့သူလည်းရှိပါတယ်အဲ့တော့ပေါင်းပညာဝင်သားလည်းကြည်ညိုတဲ့သူလည်းရှိမယ်မကြည်ညိုတဲ့သူလည်းရှိမယ်နောက်ွယ်ကအတင်းတုတ်တဲ့သူလည်းရှိမယ်အပြစ်ပြောတဲ့သူလည်းရှိမယ်ပြိတ္တိဖယားတော်မှအမျိုးမျိုးမခံရဘူးလားခံရလားခံရပါဘူးဟုတ်ဘုန်းကြီးတို့ယောဂီတို့သူတော
တဲ့စကားကြတဆင့်စကားတဆင့်နာတစ်မျိုးလုံးပြန်ကြည်ညိုတဲ့သူတွေကတော့အော်မြတ်စွာဘုရားအကြောင်းမဲ့ပြောတာမဟုတ်ဘူးကြည်ညိုတဲ့သူတွေယုံကြည်တဲ့သူတွေကတော့ညံ့နေကြရင်တဏှတိအမတ်ကြီးဘယ်နည်းဘယ်ပုံရဟနာဖြစ်မလဲငါတို့ဖူးတွေ့ရမှာပဲလို့မယုံကြည်ဘူးလားမယုံကြည်ပါဘူးဗုဒ္ဓသာသနာကိုမကြည်ညိုတဲ့သာသနာဘာကဒိဋ္ဌိတွေဒိဋ္ဌိတွေရဲ့တပည့်တွေကြတော့ဟွန်းတော့ငူးယူနေတဲ့အကောင်ကိုများဂေါရမဘုရားညံ့နေကြရင်ယဟန္တာဖြစ်မယ်လို့ပြောတယ်ဟွန်းဒီတပွဲတော့ဂေါရမဘုရားကောင်းကောင်းကြီးကွဲပါဟေးတို့လူစုထားညံ့နေကြလို့ရှိရင်ငါတို့အချိန်နေစောင့်ကြည့်မယ်တဏ္ဍတိအမတ်ကြီးယဟန္တာဖြစ်တာဟုတ်ချင်ဟုတ်မဟုတ်လို့ကတော့ဂေါရမဘုရားကိုမုသာဝါဒနဲ့ငါတို့ဆွတ်ဆွဲအပုတ်ချမယ်ဟောလူအုပ်စုဘယ်နဲ့စုကြည်ညိုတဲ့အုပ်စုကလည်းကြည်ညိုတဲ့တရားတရားကိုအရင်ခံပြီးတွေးပါလေမကြည်ညိုတဲ့သူတွေကလည်းမကြည်ညိုမှုတန်တရားကိုအခြေခံပြီးတော့သူတို့အတွေးအကြံတွေမတွေးဘူးလားတွေးပါပါတိုင်ငန်လဲပြီးတော့တဏ္ဍတိအမတ်နန်းတော်ပြန်ရောက်ထုံးစံအတိုင်းပေါ်တခါတည်းပွဲကြည့်စင်ပေါ်သွားအရက်တောက်လိုက်ကြက်ပေါင်းလေးကြိုက်လိုက်ရှေ့ကလည်းပဲကကြည်စင်မာလေးကရွတ်ရွတ်ချွန်ချွန်နဲ့ကပြနေတာကကြည်စင်မာလေးကတို့ဒီနေ့ခေတ်လို့ဆိုလို့ရှိရင်တော့ဟိုနော်ခေါင်းရခေါင်းလီကရတာဆိုတော့ဝိတ်ထိန်းထားတာဝိတ်လျှော့ထားတာတူတယ်အစားအတော့လဲပုံမှန်အချိန်မှန်စားရဖို့မပေါ်ဘူးအစားလဲလျှော့ထားဖို့ရတယ်ပြိဿယီစင်ပေါ်မှာအဲ့လိုရွရွချွန်ချွန်ကနေရင်းနဲ့ခေါင်းရခေါင်းလီကခဲ့တာအစားရည်စားလဲပုံမှန်မစားအစားရည်လျှော့ထားတော့တခါလေးရုပ်တည်းရဲ့လေတစို့ထိုးပြီးတော့တခါလေးကနေရင်တန်လန်ဒိုင်းကနေအဲ့ဒီပွဲကြည့်စင်ပေါ်မှာပဲပြိဿယီကကြည့်တယ်မလီဟောတဏ္ဍီအမတ်ကြီးကြည်နေတဲ့အချိန်မှာပဲသူသိတ်ချစ်လာတဲ့သူသဘောကျလာတဲ့ကကြည်တယ်လေစက်ဇက်ခုံပေါ်မှာကာရင်ကနေပြိသက်ရေးသေဝဲဝင်ခဲ့ပါပြီကကြည်တယ်မလေးဘာဖြစ်သွားလဲသေပါပါဘုရားဩမနေ့ကပဲပြိသက်ရေးနော်ယောဂီတွေစိတ်မကောင်းတော့မဖြစ်နဲ့သူတို့အမျိုးဆိုတော့မင်းသားနေတိုးမင်းသားနေတိုးရဲ့ညီမင်းသွေးဆိုတဲ့မင်းသားတယောက်ရှိတယ်နော်ဘုရားကြီးကမနေ့ကတည်းနဲ့ပါလို့ပါအဲ့ဒါသူကစင်ကာပူကပြန်လာတာတဲ့เนาะအသက်ကလေးမှ33နှစ်ရှိသေးတယ်စင်ကာပူကပြန်လာတယ်ပြန်လာပြီးတော့ရန်ကုန်မှာတငယ်ချင်းတွေနဲ့ဖူဆယ်ဘောလုံးကွင်းကွင်းအသေးလေးမှာဘောလုံးသွားကန်ဘောလုံးသွားကန်ပြီးတော့မောတယ်ဆိုပြီးအပြင်ထွက်ထိုင်ပြီးတော့ရေတောက်တာအဲ့ဒီအချိန်မှာလဲဇက်ကနေလဲသွားတာစိတ်ဟုတ်ကိုအသက်မမီလိုက်နှလုံးကျက်ပြီးတော့ဆုံးသွားတာတဲ့ကြည်စံပရိသတ်တေချင်းတရားဆိုတာမျက်စိတမိတ်လျှက်တစ်ပြက်အတွင်းအလုံးအမတန်မမြန်ဘူးလားမြန်ပါဘူးအကောင်းကြီးတော့အကောင်းကြီးစင်ကာပူကပြန်လာပြီဘောလုံးတော်ကန်နေကြီးလားဘောလုံးကန်ပြီးတော့မှနားတဲ့အချိန်ခဏထိုင်ပြီးရေတောက်တဲ့အချိန်မှာနှလုံးကျက်ပြီးတော့သေသွားတာအသက်ကလေးမှ33နှစ်ရှိသေးတယ်ပြိတဲ့ကြီးဘောလုံးကန်ရင်မသေသွားဘူးလားသေသွားပါဘူးနော်အဲ့လိုပဲဘုန်းကြီးတို့တကယ်ချင်းတယောက်ရှိတယ်တန်လင်းမှာအင်ဂျင်နီယာအကောင်းကြီးသူ့သားလေးတယောက်ရှိတယ်သားလေးနဲ့ထိုင်ပြီးအိမ်မှာသားလေးနဲ့အယုတ်ကလေးတွေနဲ့ကစားနေတာအဲ့ဒီကနေမောတယ်မောတယ်ကြက်တယ်ကြက်တယ်ဆိုပြီးတော့စီးတော်တစ်ချောင်းမထိုးလိုက်ရဘူးပြိတဲ့ကြီးအိမ်မှာပဲအနေစာရောက်သွားတယ်ဆိုတော့
ဟောညိုလို့ဆိုရင်တော့မျိုးတော့ဘာသူတော်ကောင်းလို့ရခန္ဓာမှာပြိဿိသေမင်းဆိုတာအဝေးကြီးမှလာခန္ဓာနဲ့ကပ်ပြီးရှိရတာခန္ဓာရောက်ပြီးရှိရတာရူပခန္ဓာပြိဿိပုံနာကြီးတယောက်ကမိတယ်အရှင်ဘုရားမာရောမာရောလောကမှာသေမင်းသေမင်းနဲ့ပြောနေတယ်သေမင်းဆိုတာဘာရောပဲရဆိုတော့မြတ်စွာဘုရားကဟောတယ်ရူပံမာရောဝေဒနာမာရောတင်ညာမာရောသင်္ခါရီမာရောဝိညာဉ်ီမာရောဘာပြောတာလဲရူပံမာရောယုတ်ကလည်းလူသက်သမားတွေယ
ညာ ကလေ သိမင်းမဲ့ သင်္ခါရ ကလေ သိမင်းမဲ့ ဝိညာဏ ခန္ဓာ ကလေ အောင်မလီ ခန္ဓာ 5 ပါး အကောင်း မမှတ် နေ ပြာ အဲ့ဒါ ခန္ဓာ 5 ပါးက တခြား လား သိမင်းမဲ့ လား တို့ ပြော ခဲ့တဲ့ ရူပံ မာရော ยุคสุเตยาเดมาปฐวีอาโซเตโบอะปฐวีอาโบเตโซวายอตะจีเลบามหาอะปุ๊ยุคจีเลบามะสีพูล่ะสีบาปฐวีหลွန်เก้บิรอต่องบิรอตีนบิรอปริตัยเยเนาะปฐวีหลွန်เก้บิรอมาเตยเดปกโกเลยมะสีพูล่ะสีบาโอวายอตะดิผ่องเปลี่ยนบิรอลีเผ็ดบิรอตีราก็มะสีพูล่ะสีบา โอ้ตึงตะตองที่ปอกโหลเดวันตาลงสู่พี่รอเวรณะขันธาปริตัยทุกขเวรณะอเปญลงวันตาลงสู่พี่รอเตราก็ไม่ศีพูล่ะศีครับอ๋อปริตัยติญญะขันธาอมันมาพี่รอดีอเสเนดีอสาอสาเนดีเสวะเนมะเตราย้อซาพี่รออมันมาหลอปริตัยอสามาพี่เตราก็ไม่ศีพูล่ะศีครับอ๋อขันธา 5 ขันธา 5บาดิหูโซเตมิ้นมวยเวจีโกกะไบทองเนแท้ดิชอกตวานีย่าเดตูรีเนมะดูพูล่ะดูบ่ได้ดาจ่องมะโลอฉิงมะย้วยเนไนนาละเตไนนาเตไนนาเตไนนาอะกุจิตันตติอมัจจิปริตัยเยปวยจีเนดาปวยจีเซมโบมากะขုံนีเดปริตัยเยเมนทมิกะลีกะปยาเผาะปีเนยินตันลังกะดิพี่รอซะเซนปวยซะเซนโบมาเดปริตัยเยยุทธิยะเตปวยมะเวนตวาหูล่ะ ตนฏิเนียกะเวคันษาจิโกตุบลุเมตะฉิกเณตะเมนโนซ้วยลั่นยะเรมินทมีลีตุโกกะปยาเผาะปีณีราตุเมษีชิหมองมาเรอะก้องนากะนีเผาะกะเนเผะกะเนกวยลอนอนิจจายอกตวารอปริตัยอะฉิจีลีลีตอกะจีลีลีบาเวอะฉิจีลีลีตอกะจีลีปริตัยปิยาดอซายะติตอกอปิยาดอซายะติเบยัน ปิยาโดเวปาหมุฏฐัตตะณัตถิตอกอกุโดเบยันเนี่ยปิยาโดสายติตอกอปิยาโดฉิชิ้นจองตอกอโซยิงกูซุยงูจ้วยยาจินโซเรตอกะเตยาดีสายติဖြစ်ပေါ်လာ၏ဆိုရင်กูซุยတဲ့ตอกะဖြစ်တာတခြားจองလားฉิชิ้นจองလားฉิชิ้นပါဘူးဒီကြောင့်မလို့เนเนฉิยင်เนเนปูยาပါ၏เนเนตอกะยောက်ยาပါ၏ญาญญาฉิยင်ญาญญาตอกะยောက်ยาပါ၏ อฉิจี้ยินตอกะไม่จี้หูล่ะไม่ใช่อฉิเนยินตอกะไม่ใช่อฉิไม่ใช่ยินตอกะไม่ใช่หรอกกูใช่มั้ยใช่ล่ะอฉิโซดาก็ตะชาโกပြောดาล่ะตนาตมุริยะติสสาโกပြောดาล่ะไม่ใช่ตนาโซเรตมุริยะติสสาจองพ่อนี่โตตมุริยะหลุดတော့ทุกข์ฤไม่อยากกูล่ะอยากครับถ้าส่วนไอ้ตนาโซเรตมุริยะฉิชิ้นนี่ไม่ใช่หรอกไอ้เฉย แม่นเนี่ยเปไล่ได้เฉยปริตัยนี่บ้องนี่โตทุกข์ฤฉုံงิ้งเนี่ยหนีรอดติสสาญาติมาบ่ปล่อยไหนกูล่ะไม่ได้ครับหอบพี่อะกูจิตูอลนเมตันฉิยาดาอะฉิจี้ลีลีตอกะมีดีลองดาไม่เปี้ยงกูล่ะเปี้ยงครับมะนักกะตอกท้าได้อะยัดดีมูดาเบยกโลยกตัวมันไม่ติดหรอกกูปริตัยอมูดิบาเปยกงล่ะตะคาเรวันเนี่ยมาเนาะอยู่จုံมะยาอกูลงนี่จั่วพี่တော့ตูเด็ดเฉลาเรมินทมีลีตูโกกะปยาเผาะปีณีเย็นเนี่ย เวจิเซมบอมมายุคตยะกวยลอนอนิจจายอกตวาเรเมญงวยโกจีพี่รอตันติอมัจจิโซยิงตอกะปริเทวะทุกขะโธมนัตตะอุปายาตะโซเรโตสวายเนมาบะแท้ท้าเรมีงาบะงะลองกูลาลองกะลาครับอายุตะบายโกผิดตาปริเทยเนาะไอ้อคาจะรอปริเทยขะลุฐิรอบาตะอมิตะเรเดอะกูแลเวปริเทยเฮ้งาเย็นเนมาลองนีราปูไลตา ဒီအပူမီးကိုတော့လောကမြတ်စွာဘုရားမှာတပါငိမ့်တန်နိုင်တဲ့သူရှိမှာမဟုတ်ဘူးဆိုပြီးတော့ငါပရိသတ်ရေတန်တတိအမတ်ကြီးတခြားကိုပြေးတာလားဘုရားစီပြေးတာလားဘုရားစီပြေးတာမနက်ကတောက်ထားတာလေအခုသူချစ်လာတဲ့မင်းသမီးလေးသူရှိရင်သေသွားတာကြီးပြီးတော့ဆိုရင်ပူဆွေငိုကြွေးပြီးတော့အမှုတွေလည်းမပြေကုန်ဘူးလားပြေပါပါဘုရားအဲ့ဒါနဲ့တခါတယ်မြတ်စွာဘုရားရှင်ထံမှာကိုပြေးပြီ
ยูเรก็มันได้ตรงกันยันนี่จะเห็นหอยมูนี่เด็ดแต่นาดียันนาพี่แม่สุริยะสก้าโยนเนี่ยดูรีก็ไม่โยนเนี่ยดูรีก็แต่นาดีแม่จีนเอาการนี่ติดตาตาก็มันดีมาตาก็มาไล่ตัวจ้าฮูลาไล่ตัวจ้าเนี่ยสวัสดีท่านอบายยาวเนี่ยสวัสดีท่านอบากูยาวเดียกข้าจารมาตุยเอ็ดเจ้ากงเซนไปได้ยินแต่นาดีแม่จีไม่ชอบฮูลาไอ้จ้าเฮ้ยแต่นาดีแม่จีเด้ไปได้ยินอดีกูเล่ มาเปลี่ยนเนี่ยอนาคตกูเลยมาเปลี่ยนเนี่ยพิเศษยุ่งนะพิเศษบ้างอามาเดอเอาชูบ้านลูกเรื่อยๆแต่นาดีอามาจีกูไม่สอบพยานเดียมาฮอบบี้กูละตัวก็อากูบอกว่ามาดาอามูดมาอายุดมาเช่นนี้ละลอลีบิดอดีบอกว่าบอกว่ากันตัวเล็บยอกีรูดูเบวิบัตนาเดียรีน่าจ้าเกเรปารมี อาทุกเกเรปารมีบริได้ยินมาสิบุลาสิดละเนี่ยก็ยินสักการะก็น่าจะรู้ดูบ่อดีตก็ปารมีก็สิขาเร่ก็กูสุรอเมื่อสวามีอาดูฮอบีเร่อดีตกูเลยมาเจียนเนี่ยอนาคตกูเลยมาเจียนเนี่ยพิเศษยุ่งนั้นพิเศษบ้างอามาเตอเอาชูบาสุเร่ขาทางเด็กขาทางอาสมมาเบ่โอ้มันได้ดงอ่ะสุดๆดงอ่ะกูสวยเกียร์เร่งูช่วยเกียร์เร่ขานาละเดชะขานาละ บิดวาเรอเด็กอดวงอาบยันด้วยบิดอปูสวยนี่ลุเลตีดวาเรมินดมีเลกาเจ้าเชนลามาหูเยล่ะแล้วจังหวะเราอเด็กกูเลยมาเบียนเนี่ยยาวมาลาดีเรอนาคตกูเลยมาเจียนเบนเนี่ยยักษ์ไรได้ยินเนี่ยมาลาวนี่เรอไอ้ที่ตัวกับไรได้ว่าสุเรตยารีกาโกมีเรตยารีลามามีเรตยารีลาโอ้บิดอมาเบียวกูลา ไอ้พิจิตรกูไปได้ยินนักเรียนนั่นยังก็ขนาดเลวีรอพิจิตรดีชิวพิจิตรด้วยมีพิจิตรด้วยโม่พิจิตรด้วยสเลจิงลีกาส่งไล่ดอเมื่อโมเมื่อจริงเนี่ยไปได้ยินมันก็เต่าทารีอายันน่ะบัจจักมาเบียดเจนลีบาไปได้ยินแต่นาดีอเมจียันนับจิเขวบีบาพิจิตรว่าย้อนนับพิจิตรว่าบีไปได้ยินไอ้ลูกย้อนนับพิจิตรเอ็กซ์ฮาจารุเมื่อสวามีอะไรตีกับโม ตอนนี้ยันนับเพื่อว่าบีถ้าบีไม่บีก็ลาวัยองค์จีนี่เลยปริตเทมายองค์จีเลยดูรีก็ไม่ยองค์จีเลยดูรีก็มาป่าวุลาเช่นตอนนี้ปริตเทย์ตอนนี้ยากุเมื่อปีนี้เลยตอนนี้ยาเมื่อเมื่อเช่นสุรอมาลาวันนี้เราไม่ต้องมีสวาบียาสุบีรอตอนนี้อเมจิกาเล่าขลิชีไม่ได้เล่าชีวิตในยุยยุยเนี่ยนักกุศลเมื่อสวาบียาเนี่ยโดนท่านนั่นนี่เลยยาวปีสุเลสุโย เมื่อใดเล่าชี้ยันเนี่ยจะเป็นยังตะกูเนี่ยกลางวันยันจะท่านจะเป็นอเมียงอุปยันจะเดอเอาเปลี่ยนเส้นละนอกจากนี้เล่าชี้ยันเนี่ยท่านจะเป็นอเมียงอุตัดเอาเปลี่ยนเส้นละจะเป็นยังตะกูเนี่ยต้องเป็นท่านต้องเป็นอเมียงอุตัดเดอไอ้ที่เราคนนั้นเองคนนั้นค่ะท่านคนนั้นเป็นอเมียงยาวเอาไปได้ยี่เป็นยังตะกูเนี่ยจะเนี่ยไปได้ยี่มาเปลี่ยนตะกูละยันจะบีรอมาเมื่อสวาเพีย เรื่อยๆเดี๋ยวเราก็ไปในบ้านสังเวยอยู่รอมือบาเพียเดี๋ยวอาทุลุยันอาพิบีลูเวลูซานเนี่ยลูเวจอมบวานเนี่ยเดี๋ยวอาทุลุยันอาพิบีสุยเอริปโกหัวเอริเนมาเวอเวลเลียร์อะไรวะเนาะเด็กนั้นสิบีรอยันพิวอะไรสุเอ็งสันนิลูยาร์เลยยันเวเนเอริลูมาโมเวเนลูเวลูซานเนี่ยยันอาพิบี ยังหาพี่บียังหาเวียบริได้ยังหาพี่เด่นนี่มาเวียบริได้บ้านสัญญาบารีอะไรเอาตั้มมาดีดียังหาลูกคอรีไปยังหาอะไรอากูเล่เวียบริได้ยังหาดีกาตั้มมาดียังหาเอริอาข้าจะรอท่านคนนั้นเป็นอเมียงอุปยันเตอร์บีรอท่านคนนั้นเป็นอเมียงงานนี้เมื่อสวามีอากูอยู่ที่ตัวเล่าชิมุสิกูบีรอมาโอ้กลางวันยังอเมียงท่านคนนั้นเป็นอเมียงชั่มมา ตีโจกระต่ายเวนซาบีดอมาบดูงามาบดจุยาบุตุอัลลูลูไปได้ยี่อบอมาเนาะเด็กคนนี้ตีโจกระต่ายเวนซาบีดอมามีลาวจวนบีดอมาไปได้ยี่แต่นาดีอเมจีไปในบ้านมาสังเงหูลาโอ้เราจะมาลูกเด็กชายเด็กการุงามาอีมาลูเต้าสามีเกเรพูดยี่รูมีเอโกรีเนาะรู้เด็กคนนี้มามาอามเงเน ตอนนั้นที่เราอย่าหันอาพิจิตรีละโดนยิงกูรีนอกมาเลยมาเรื่องจริงไม่เรื่องจริงอ่ะเต้าเคลียร์ดีท่าเลยโดอะไรอะไรขนาดยังมาดูยี่เนี่ยหรออดเหรอ
อเยจีดาอกุปิสสุปันก้าวอ่องลุบผู้อเยไม่จีบุราจีล่ะตันนติโลยะหันนามะผิดดาเรามาปริตัยโทดรุยเลดีบวะอเปรกะปิเตอเส้นหลอกดอจูซาเมซอยิงไม่ยะไหนมุล่ะเอดะกะมะโลปริตัยอะเตกโกเลมะเปียนเนอนาคะโกเลมะเจียนเนพิเศษยุคนะพิสสุปันอมันเตอ่องชุโซเรเตยะตะชาผู้ฮ้อเกเรเตยะล่ะตันนติอะมัจจีโกฮ้อเกเรเตยะล่ะ โซไลบากาลาทุ่งยาโซดีมาโลลีปีโดอติกาลาโลลีปีโดอติกาลายะคูพิเศษพิสุปันกาลานามจิตตะอนาคตกาลานามจิตตะอนาคตกาลาโซไลกาลาทุ่งยาโซดีมา ก็ละต้องอย่าพี่รอเช่นยา20โซไลบาเช่นยา20โซดีมา20โซดีมาอเตอเจ้าอเช่นอย่า5บาอเตอเจ้าอเช่นอย่า5บาปิสุปันอจูอเช่นอย่า5บาปิสุปันอจูอเช่นอย่า5บา อเวนมัตติอกวัตมาอเตยอจองอชินอยาบรรณปาเรอาบาปริตัยอเตยอจองชินอยาบรณปาเรเนี่ยอาบาปโยโรดา5บาหลุปโยดาติอกวัตแท้จิรอหริมาอเวสสาเยตินคาระเยบรรณปาเวตุ่ยตะเลอาบาปโยบรรณปาเวตุ่ยเลอาบาตูก็ปโยโรอเตยอจองอชินอยาบรรณปาเรอาบาติอกวัตแท้จิรอบาเนบา อะไรพวกนี้เราทราบไหมนี่ลีเซ่สุราชีเลยเนาะอะไรนี่ลีเซ่เรียกมาปริตัยยีบรานานี่รู้อ่ะวินาบาวานี่รู้สุราปารีบรานานี่สุรากะข้าวสังกูไก่นี่รู้เบียวราบาวูไก่นี่รู้เบียวราราซาอากาโตราซาเบญจีอากาโตจ้วลาเลยบดูจ้วลาเบญจีจ้วลา ปริตัยเบญญีจั่วลาเรลูกาข้าวสาวกูไก่พี่รอเปียวราเบญญีกะโทไตกูโกลาเมซอยินตูตะหยอกแท้ลาบะมะลาลาบะครับชื่อรอจีรีลงจงยีรีอัสสะกอรีปริตัยยีชื่อกะป่วยนี่มะปาฮูลาตูเบมาแลวินจีรีวินลีรีวินจีจุบรีปริตัยยีสิตูจีรีเนาะอปาดอเมยนี่มะปาฮูลามีเบยารีม้องมะเมตันอฉวยอะยันนี่มะปาฮูลา ဒါကြောင့်မလို့ပရိသတ်ကြီးပြောတော်သားဘယင်ကြီးကြွလာတယ်လို့ပြောတာဘယင်ကြီးတယောက်တည်းမဟုတ်ဘူးခေါင်းဆောင်ကိုကင်ပြီးတော့ရာဇာအာဂတောဘယင်ကြီးကြွလာတယ်လို့ပြောတာနောက်ကပါတဲ့အချွေအယံကြီးများလုံးလို့ရှင်ဘယင်တခါထွက်ဘယ်ကြီးတလီချက်တောင်ချက်ရပါတဲ့ဆိုတော့ပရိသတ်ကြီးအဲ့လိုပဲပေါ့ ရှင်မင်းကြီးကြွလာတယ်ဆိုတာဘယ်သူကိုကင်ပြီးတော့ပြောတာခေါင်းဆောင်ကိုကင်ပြီးတော့ပြောတာခေါင်းဆောင်လာတယ်ဆိုရင်ငေသားတွေမပါမလားပါမလားအခုလည်းမဒီမှာအဝိဇ္ဇာလို့တပါးတည်းပြထားတာဟာအဲ့ဒါခေါင်းဆောင်ကိုပြောထားတာနော်မနေ့ကဟောခဲ့တဲ့အဝိဇ္ဇာဒီဘာဝုတ်ကိလေသာဝုတ်ကဘဏ္ဍပါဝုတ်ကိလေသာဝုတ်ကဘဏ္ဍပါဝုတ်ပါအဝိဇ္ဇာယေတဏယေ อุปาทานเยถ้าဆိုရင်ခေါင်းဆောင်ကြီးအဝိဇ္ဇာအလုတ်လုတ်ပြီးဆိုရင်သူ့ရဲ့ကိလေသာဝတ်အဖွဲ့ဝင်ဘယ်သူနဲ့ဘယ်သူလဲပါမေတဏနဲ့ဥပါဒံလဲပါမေသဘောပေါက်လားအဲ့လိုပါပဲပရိသတ်ဤသင်္ခါရဒီဘာဝတ်တုံကာမဝုတ်ကဘဏ္ဍပါသင်္ခါရနဲ့
ကာမဘဝဒါဆိုရင်သင်္ခါရအလုတ်လုတ်တယ်ဆိုရင်ပရိသတ်ရေဘယ်သူလဲပါမလဲကာမဘဝဒီနေရာမှာကာမဘဝနဲ့ဥပါပတ္တိဘဝနဲ့ပရိသတ်ရေနှစ်ခုပေါင်းလိုက်လို့ရှိရင်ဘာလို့ရှိလဲဘဝလို့ရှိတယ်เนาะဒါဆိုရင်ပရိသတ်ရေသင်္ခါရအလုတ်လုတ်လို့ရှိရင်အဲ့ဒီနေရာကဘဝလေးရောမပါဘူးလားဒါဆိုရင်ပရိသတ်ရေကြီးလိုက်ရင်တော့ခေါင်းဆောင်ကဘယ်နှစ်ယောက်ဝိဇ္ဇာရဲ့နောက်မှာနောက်လိုက်
ตัวเราเนี่ยยาวเยดีกาหนาวไหลต้องยาวเยอาลุปองไหลเยอเตยตรงอ่ะพ่อนี่รู้ตัวเราห้องนู้นลูกเขยเจ้าเดียกางสาวงเงาสาวอพยพอาศรมย้อนไหลเย็นบรรณาบ้าบรรณาบ้าบริสัยที่สามที่เอาลูกบัวลูกแค่นายายเดียวกาที่สายาลีเมลูที่สามที่เอาพูนากาบดูเรา กูโดนเลยลูกดากาไปดูเราลูกโดนลูกพี่เด็กอะค่ะพระเจ้าอยู่ลูกว่าลูกเช่นนั้นมาลูกเช่นนั้นละมันนี่ก็เยอะแค่เดียวสวัสดีการสวัสดีละกากรน่ะเมนกาจะพี่จีเลี้ยงแค่ตัวพี่ยืมมาคงลูกยืมมาคันสูรีมาดาวน์นั่นละดาวน์นั่นละอุ้มมาเกวตัยมาพี่จีงั้นพี่ตัวเล็กจะขายเนรีเส้นพี่ตัวเล็กจะจอนเนรีมาดาวน์นั่นละดาวน์นั่นละมาลูกเช่นลูกดาวน์นั่นละลูกเช่นลูกดาวน์นั่นละลูกเช่นนั่นก็จะชาลาจันนั่นละไอ้จันนั่นนี่แสดงเนาะ กูดูดูดูใครเอาดามกูเนาะกูดูเย่เอาเนากะกูดูเต็งคาราเย่เนากะผมบอกว่ารีกูดูเจน่าจะชาลาจันนาละมาเยี่ยมนี่เลยเอาสวยเลยนะกะมาเยี่ยมเอาอาทุดากะบอกว่าป้องในดอกเตยดงานลูกเขยเจ้าเดียบันนบ้าเสียมีละย้อนไปว่าเตยเจ้าเชียงอาบาสุดีมา ที่สามตีรากาคู่ดูลูกดากาดูว่าลูกชายนาลูกเจนากาไม่ยากเองมันนี่แนวสวยแล้วนากาไม่ยากอย่างพิลูกอาทุกเฮรากาอดีตก็ลูกเขยเจ้าเชียงอาบันนบ้าเฮอดีตดงอะไรเจ้าเชียงอาบันลูกบีดอดีตบอกว่าเดซัตรี ตีเล็ดตีบีก็มีดาวเนี่ยสุดเจี๊ยสิสุรอเมื่อวานเนี่ยมาเวียนสุรอพระฤาษีมันนี่แกอยากรู้ละอายุโมมติจะได้ยกได้ยารีอายุโมติจะได้นั่นได้ยารีกูจีกูง่ะไม่อยากเห็นรู้ละเนี่ยสินานนักเอาชาโก้ใส่ดวาระชาวบ้านนักเอาชาวบ้านดูไรกูจีไม่อยากรู้ละเนี่ยสินเนี่ยสินเนี่ยมีนสินเนี่ยสุนทรภารุงานเนี่ยอันนั้นเนี่ยจ้าสินเนี่ยตัวมาบังสุนทร นักเขาเนี่ยอันนั้นเนี่ยนั่นสิเนี่ยต้องมาบังสุนทรถ้าจะได้เขาเนี่ยมาเขาบุลูกขันดาราเนี่ยกว่ากับขันนาบันนบ้าไอ้เนี่ยกว่ากับขันนางาบดีอากูพิสุบันคนนี้ตัวเราเขาหนุ่ยยาเลยอจูอเชียบันนบ้าเลยไอ้เราพิสุบันอจูอเชียงาบาสุรากะพอรีเนี่ยกว่าเทกะบังาบาเวเลยไอ้เราพิสุบันอจูอเชียงาบาสุดีมา เวียนเงียบเงียบตาลายเรน่าพัฒนาวีเรน่าพอติการลูกเฮเรจ้าเชนยาบันนบ้าอากูพิสุบันยาทารีจูเชนยาบันนบ้าพอมีอากูพิสุบันอากูดูริยันลูกนี่เรจ้าเชนยาละเลบันนบ้างาบาดาพิโรห์ฮอริมาจีทารอบันนบ้าเรอดูริโรเดน่า อุบะเดนกามาบอกว่าตุ๊ตี้ยกว่ามาอวิชานี่เต็งหาราละข้องสองตรงยกว่าจะรอดันนาอุบะเดนกามาบอกว่าข้องสองตัวเชื่อผู้ละอะไรอวิชดันนาเนี่ยอุบะเดนนี่จะชาลาคิดได้ตาวละอวิชาเย่เจ้าชีรอดันนาเนี่ยอุบะเดนตัวมาปุยาวละอะกูตรงยกว่ามาดันนาเนี่ยอุบะเดนตายนายอาเจ้าโควิสรอบดูเลปายาเอ้ยไอ้ลูกเอ๋ยฮอริกากามาบอกว่า กูก็เป็นนิวานเองบอกว่าเอริบอกว่าเย่เจ้าบอกวิสระบดูเลปายาถ้าตัวเองดีก็เขาจะต้องยาวเย่ผู้บังคับในยาวเย่ป้องในเปลี่ยนดอกกูพิสุบันพ้นยืนตัวเราเขาหนุ่มลงนี่จ้าเลยเจ้าเชียงยาละเลยพี่จะส่งเบี้ยเย่บันนบ้าเบี้ยพิสุบันเจ้าเชียงอาบาสุดีมาเดน่าอุบะเดนบอกว่าอวิชา อากูพิสุบันยังลงนี่เจ้าเชียงยาบันนบ้าพิสุบันเจ้าเชียงอาบาลูบีดอกกูบอกว่าเดซัตรี
เตเลเตบิยอปริตัยลีกว่าอนาคตกาลมาสาติสรอปริตัยปัญญามณียาหุล่ะปริตัยปัญญีรอมาอุยะมนายะมติยาหุล่ะเอปริตัยนี้เรอุเรนาเรตีเรสุราตะชาละขันนา5บาล่ะอะจังหุอนาคตมาเปลี่ยนยะเมอโจอเชียงยา5บาสุราตะชาละขันนา5บาเวล่ะเปาะอนาคตอโจเชียงยา5บาโสติมา เวียนเนยโยตะละเยตนาภะคะวีรณะอะเตจองเชียะกะบะนะปาปิสุบันยาทาริอะจูเชียะกะบะนะปาปิสุบันเปลี่ยนลุนี่เดอะจองเชียะกะบะนะปาอีอนาคตมาเปลี่ยนยะเมอะจูอะเชียะกะบะนะปางาลีนี่บะลောက်เลยอีชาลา 624 ละเกเชียะ24เลยปีๆอะเชิงเลย 4 ดีโมตารุ 3 จิงขอต่อจะบ่าวซู